መርሐባ ብኩም ሐይሳም ወሐይሳት መተቅብለትና ምን ተለቪዝዮን ኤርትርያ። ሰላም ቸዚ በቀድም እግል ለሰዓት ለዳላ አኽባር ቀበት ዐድ ወኻርጅ ቀድምኩም። ሰልፍ አርእስ አኽባር። መጅልስ እቅሊም ምግብ 22ይ ርቱብ እጅትምዑ ዲብ አስመረ ሰርገላ። እዳረት እቅሊም ግብለት እተ ለሐልፈት ሰነት ለሰርገለ ወራታት ዐማር እብ ለትወቀለ እግል ለአተላሌ ክምሰል ልትከደም ሐበረት። እት እቅሊም ምግብ እብ ፊራሮ ዐማል እግል ገማል ምን ለትሸተለ ሽትል 86 ምእታይት ክምሰል በቅለት ሐበረ። ጅምሁርያት ቻይና ወኢኳዶር እተ ለሐልፈት ሰነት ለፈረመዮ እትፋቅ ድሕር ትጃረት ፈዓል ክምሰል ገብአ ሐበረያ። አዘርባጃን ዲብ ደውለታ ቅሉዕ ወራር እግል ቲደ ስታት ክምሰል በ ሕኩመት አርሜንያ ሸክወታ ቀደመት። ሕኩመት ጅምሁርየት ኮንጎ ዲባ ደውለት ክሉቅ ለሀላ ተርክ ሻፍግት ሓለት ብዝዓ አወጀት። ዲብ ተፋሲል ለአኽባር እግል ንትዓደ፣ መጅልስ እቅሊም ምግብ እግል ደማነት ወዐቦት ደውለት ዲማ ዱልያም እት ሐንቴ ለትብል ስቅራት ዮም 16 ፌብርዋሪ ዲብ አስመረ 22ይ ርቱብ እጅትምዑ ሰርገላ። ተፋሲሉ ምን መንሱር ዑስማን። መስኡል መጅልስ አሰይድ አብርሃ ሰመረ እት ለሀበዩ ሸርሕ፣ እት ክል ሰነት ምስል ቀረቦት ከደማት እጅትማዕየት፣ ሰማሕየት አላት ሽቅል ክምሰልሁማ፣ ሽቅየት ወአስነዮት ብንየት ተሕትየት፣ ማይ ነዲፍ ወፌሻይ ርሱሕ ለቀርብ ቀድያት ሸዐብ እብ ደረጀት መጅልስ ወእዳረት አቅሊም ሐል እግል ልርከብ ምስዳራት ክም ትነሰአ ሐበረ። አሰይድ አብርሃም እምበል እሊ፣ መባደረት ሸዐብ ለልትናየት እቡ በራምጅ እግል ልተረድ እንደ አትፋቀዳ፣ ፈዓልየት በራምጅ እግል ልትዓወት መሻረከት ወአበርካት መጅተማዕ እግል ትትወቀል ፋና። ዲብለ መናሰበት፣ ኩሉ ጀሀት መጅልስ ተቃሪሩ ቀድም እት ህላ፣ እት ሰነት 2023 እብ ለገብአ ህድግ ወመትሐራክ መጅልስ ለሔሰ ሽቅል ክም ሰርገላ ተሐበረ። ምስል መምርሒታት ሕኩመት ለገይስ ፈዓልየት በራምጅ እብ ለትወቀላ እግል ልሸቀ ዲቡ፣ ቀረቦት ከደማት ሕስር እግል ልትሀየቡ፣ እብ ደረጀት መጅተማዕ ለልትበገስ በራምጅ ዐማር አትናያት እግል ልርከብ ወእግል ለአተላሌ፣ አስነዮት ወጀደዶት ጽርግያታት፣ ዐነድር ማይ ርሱሕ እብ ተማመት እግል ልትሸቄ፣ ወራታት ብንየት ተሕትየት ህዬ እብ ገበይ ሕፍዝ እግል ልግባእ አትፋቀደው። ምጅልስ ዲብ ደንጎባ መናበረት ሸዐብ፣ ብንየት ተሕትየት፣ ቀረቦት አሳስ መስተህልከት፣ ዐውል ዲብ ሸባባት ደረሳ ለረከዛ በራምጅ፣ ደሓን እጅትማዕየት ወመዋጥኒን አድመኖት ወብዕድ ለከምከማ ፊናታት ሓለፋ። መስኡል እዳረት አቅሊም ምግብ አሰይድ ዘርኢት ተወልደ ብርሃን እት ለቀደመያ ናይ መከለሲ ከሊመት፣ መሓግዝ ለሀለ ምንማቱ፣ ምስል ለህሌት ሓለት ወመቅደረት አውለውያት ለወጅቡ እንደ ተአመረ ሐል እግል ልግባእ እሉ ክም ወጅብ አፍሀማ። ዲብለ መናሰበት ወዚረት ዐድል ፎዝያ ሃሽም፣ በራምጅ ናይ ሰነት 2024 ወብዕድ እብ ለከስስ እት ለቀደመቱ ተውዴሕ፣ እትፋቅ ሕበር እግል አከዶት፣ ፈዓልየት ቃኑን ሰዋልፍ መጅተማዕና ለለአርኤ እግል ልግባእ ሰበት ወጅብ፣ መጅልስ አበርካቱ እግል ልወቅል ተሐሰበት። እዳረት እቅሊም ግብለት እት ሰነት 2023 እብ መሻረከት ውቅል ናይ መዓያ ለትሰርገለ ወራታት ዐማር እት ሰነት 2024 እብ ለትወቀለ እግል ለተላሌ ልትከደም ክምሰል ሀላ እት ዮም 14 ፌብርዋሪ ዲብ መዲነት መንደፈረ እተ ለወዴቱ ናይ ሖል ጌማም ሽቁል ሐበረት። ዲብላ ምን 12 ሙዲርያት፣ አፍራዓት፣ ውዛራት ወመሓብር ወጠን ክምሰልሁማ ውሕዳት ቅዋት ድፋዕ ለትወከለው ሐድ 300 መሻርከት ለሐድረው ዲቡ ጌማም፣ ሓክም እቅሊም ግብለት አሰይድ ሀብተአብ ፍስሐጽዮን እት ሰነት 2023 ዝያድ 345 አልፍ ሸዐብ ለሻረከ ዲቡ በርናምጅ ሕፍዘት ማይ ወትርበት ዲብ ሐድ 20 አልፍ ሄክታር ክምሰል ትሰርገለ ሐበረ። ምን ደራይብ ሐርስ ብሩር ወእንሱስ አፍያት ዝያድ 28 ሚልዮን ናቅፋ ክምሰል ተረከበ። ክምሰልሁመ ሸዐብ እግል ጠወሮት ከደማት ዓፍየት ዝያድ 3 ሚልዮን ናቅፋ፣ እግል መናበረት መደርሲን 3.4 ሚልዮን ናቅፋ ለትትዋገም ሰዳይት ክምሰል ወደ ህይ ሐበረ። በርናምጅ ሰነት 2024 እብ ለከስስ ህዬ ሽቅየት ወተማመት ሰብዕ ከዛን ዐቢ፣ ሽቅየት ሐምስ ከዛናት ንኡሽ፣ ሐምስ ራህያ፣ አዳልዮት ሸትል 2.2 ሚልዮን ሸትል ክምሰልሁመ አስንዮት ዝያድ 150 ኪሎ ሜትር ጽርግያ ለከምክም ስታት ሽቁል ክምሰል ሀለ ሐቆለ ሐበረ። ኩሎም ጀሃት ሕኩመት እብ ሕበር እግል ልክደሞ ዲቡ ትፋና። ዲብላ እጅትማዕ አቅሳም እዳረት ወአቅሊም ወዲብላ አቅሊም ከደማት ለለሀይበ መአሰሳትመ ተቃሪረን ወስታተን ቀድማ ክምሰል ቀደመ ተአመረ። ሙሽተረከት ዲብላ ለቀደመው ረአይ፣ መሕገዝ መዋሰላት ሕስር እግል ልትሀየብ፣ ደረጀት እቅሊም ዲብ አስመረ ሌጠ ለልትሀየብ ከርት አድውየት ዲብ ሙዲርያት ማል ለልትሀየብ እቡ መጃል እግል ልትከለቅ፣ መዳይን ወሽብህ መዳይን እብ አተየን ዐቦት ለረክቦ እቡ ገበይ እግል ልትሐሰብ ዲቡ፣ ብጣቀት እግል አፍገሮት ለልትረአ ለተዐብ ወተአኺር የኒ ሐል እግል ልግበእ እሉ ትፋነው። እት እቅሊም ምግብ እብ ፊራሮ እግል ገማል ምን ለትሸተለ ሸትል 86 ምእታይት ክምሰል በቅለ መስኡል ፈርዕ በዐል ዕጨይ ወሐይዋናት ከደን ሰይድ አብርሃም ተኽሉ ሐበረ። እት ሰነት 2023 ዲብ ስዕ መራክዝ ሸትል እግል ዝያድ 3.7 ሚልዮን ሸትል ዕጨይ እግል አዳለዮት ስታት ፋግር ምን መሀላ፣ ለአዳለ 2.3 ሚልዮን በህለት 63 ምእታይት ሌጠ ክምሰልቱ ለሐበረ ሰይድ አብርሃም፣ ሐደ 1 ሚልዮን ሸትል እግል ልትሸተል ለዐለ ስታት ላኪን እብ 10 ምእታይት እግል ወቀሎቱ 1.2 ሚልዮን ሸትል ክምሰል ትሸተለ ሐበረ። እብ ኬወ ለትሰርገለ በርናምጅ ሕፍዘት ማይ ወትርበት ወሸትል እብ ለከስስ የኒ እት 520 ሄክታር ሐድ 2000 ኪሎ ሜትር አክረት ክምሰል ትሸቀ ወሰነ ሐቆ ለሐበረ፣ ምስል ናይ ሰነት 2022 ዲብ ልትረኤ እብ ደገጊት እግል ልግበእ ለፈግረ ስታት ክመ ልትሐዘ ክምሰል ይተርጀመ፣ እብ መአሰሳት ቅዋት ድፋዕ፣ ደረሰ ወብዕዳም መአሰሳት ለትሸቀ ላኪን ለአትናይት ክምሰል ዐለ ሐበረ። በርናምጅ ፊራሮ ገማል ሰነት 2021 ለአነብት ዲብ ሀላ፣ 30 ለዐለ ዐደድ መሻርከት መአሰሳት ሕኩመት፣ ሸሪካት ወጠን ወመሓብር እትለ መደት እለ ዲብ ዝያድ አርበዓ ክምሰል ትወቀለ ለሐበረ ሰይድ አብርሃም፣ ለትሸተለ ሸትል እንደ በቅለ ዲብ ለትትሐዘ ደረጀት እግል ልብጻሕ እዳረት እቅሊም ምግብ ዲብ ለሐድ 350 ሄክታር ለገብእ አካን ዐማር 10 ዐቅቢት ክምሰል አትፈረረት ሐበረ። ዲብ ደንጎበ ሰይድ አብርሃም መጥመጥወር ለገብእ ፊራሮ ገማል እት ገለገለ ለልትረአ ሰሪት ዕጨይ እግል ራቀቦት ገብእ ለሀላ ጅህድ ፍገሪት እግል ትትረከብ ምኑ፣ ሙጅተማዕ እብ ድዋር ድዋሩ እብ ፈዛዐት እግል ልዕቀብ ወልራዔ አትፋቀደ። እት እቅሊም ምግብ ዮም ዓመት ምን ስዕ መራክዝ ሸትል ሐድ 4 ሚልዮን ሸትል ዕጨይ እግል ልትዳሌ ስታት ክምሰል ሀላ እሙር ሀላ። ዲብ ሙዲርየት አቁርደት፣ ሙዲር ሙዲርየት አቁርደት አሰይድ የማነ አበረ ወራታት ደሪስ ወአድረሶት እግል ልተረድ ለሳድፍ መሕገዝ እግል ልትመም ክሉቅ ሀላ። ዐፎን፣ ኩሉ ጀሃት እብ ዓመት የኒ እዳረት እብ ፍንቱይ ሰዳይቶም እግል ልወቅሎ ተሐሰበ። ተፋሲል እሊ ኸበር እሊ ምን ሓሊ ሐሰን። እብ ደረጀት ምዲርየት ጌማ ውዛረት ተዕሊም እት ለገብአ ዲቡ እጅትማዕ፣ አሰይድ የማነ እተ አስመዐያ ከሊመት፣ ጠለባት ተዕሊም እግል ልትመም፣ ክድመት ፊና ለለተአትሐዝዩ ከም ኢኮን ሐቆ ለሐበራ፣ ዲብ ገሌ መዳርስ ለልትረኤ መሕገዝ መስከን ወብዕድ ሐል እግል ልግበእ እግሉ፣ ምስል ሙደራእ ደዋይሕ እግል ልትከደም ዲቡ ክምቱ ሐበራ። ዲብላ እት ዮም 13 ወ14 ፌብርዋሪ ለገብአ ጌማም፣ ሰልፋይ ሰር ሰነት 2023 2024 ዲብ 23 ረውደት ምን መአንብታይት አስክ ካልኣይት ደረጀት ለትመደደያ 34 መአሰሳት ተዕሊም ምን ለትሰጀለው 25034 ደረሳይ፣ ዐደድ ሐሊፍ እብ ምግባይ ጌማም 88 ምእታይት ክም ዐለት ሐበራ። ሰዳይት ለሙጅተማዕ እግል መዳርስ ወመደርሲን ውቁል ክምታ እት ለትቀደመ ተቅሪር ዲብ ልትሐበር፣ ዮም ዓመት ሐድ 490 አልፍ ነቅፋ እብ ዐፍሽ ወግሩሽ ሰዳይት ክም ገብአት ተአከደ። እምበል እሊ፣ ሸዕብ ኮርባርያ ወዐራቶ ለዐለ እግሎም መሕገዝ አፍሱል ሐል እግል ሊደው ሐድ 375 አልፍ ነቅፋ እንደ ትፋገረው ወእብ ነሐሮም እንደ ሻረከው፣ ክለ ፈስል አድረሶት ሸቁ እት ህለው፣ ሐተ ሕስርት መዋጥነት ህዬ ዝያድ 64 አልፍ ነቅፋ ለልትዋገም አላት ምህሮ እግል ሕጉዛም ደረሳ ክም ካፈለት ተሐበራ። መሻረከት ሐቆ ለወደው ህድግ፣ መሕገዝ ከነባት ሕሳር እግል ልትሀየቡ፣ ለአበረ አክትበት ሐል እግል ልግበእ እግሉ፣ ሐዳይስ ምደርሲን ልትወዝዖ እት ህለው፣ ናይ አትአማር ተእሂል እግል ልትሀየቦም፣ ክምሰልሁመ ሕዲና መድረሰት ካልኣይት ደረጀት ሐል እግል ልግበእ እግሉ ትፋነው። መስኡለት ከደማት ተዕሊም ዲብላ ምዲርየት ሙደርሰት ርግበ ክፍሌ እትለ አስመዐተ ናይ ከለስ ከሊመት፣ ለትረከበ ፍገሪት እብ ሕበር እንደ ትሸቀ ዲቡ፣ ድዕፍ ለላርአው ደረሳ እንደ ተአመረው ለልትሀየቦም ሰዳይት እግል ለአተላሌ፣ ክምሰልሁመ እግል ፈዳብያም ደረሳ እብ መዳርስ ለገብእ አትናያት እግል ለአተላሌ ትፋኔት። ዐማር ክምሰል ትሰርገለ፣ እት ዮም 13 ፌብርዋሪ እተ ለገብአ እጅትማዕ ተሐበረ። ሰክርቴር ጀብሀት ሸዕብየት እግል ዲሞቅራጥየት ወዐዳለት ዲብለ ሙዲርየት አሰይድ አሕመድ ሳልሕ፣ ዲብ ኩሉ ጀዋንብ ወራታት ዐማር እብ ዓመት፣ ዲብ ሕፍዘት ማይ ወትርበት ፍንቱይ ዝያድ 70,000 ሸዐብ ለሻረከ ዲብ ወራታት ክምሰል ትሰርገለ፣ ክምሰልሁመ ዝያድ 155 ኪሎ ሜትር ጽርግያ ረድምየት ክምሰል ሰነ ሐበረ። እምበል እሊ፣ ተናዚም እግል አደቀቦት አስክ እዳረት ደዋይሕ እንደ ተዳህረ ለገብእ ጅህድ ፍገሪት ሰኔት ትረከብ ምኑ ክም ህሌት ለሐበረ አሰይድ አሕመድ፣ ፈዛዐት ሸዐብ ለወቀለት ፋዝዖት እብ ለትወቀለት እግል ልትከደም ዲቡ ሐበረ። ረዘቆት ሰንዱቅ አማነት ሹሀዳ አውለውያት ለልትሀየብ ክምሰልቱ ሐቆለ ሐበራ ህዬ፣ አንፋር ጀብሀት፣ ሸቃለ ሕኩመት ወብዕዳም እግል ዓኢላት ሹሀዳ እብ ነሐር ዐፍሽ ወአግሩሽ እግል ልስደው መባደረት ክምሰል ነስአው አንፋር ጀብሀት ሌጠ ለአትፋገረው ሐድ 4000 ነቅጠ ህዬኒ ክምሰል ትካፈላ ወደሐ። እብ ዓመት መሕገዝ ማይ ሽብህ መዲነት ፈሮ ሐል እግል ዳይም እግል ልግበእ እሉ፣ ቀረቦት ጣቀት ሕስር እግል ልትሀየቡ ክምሰልሁመ፣ ወራታት ዐማር እብ ለትወቀለት እግል ልትከደም ዲቡ ትፋነው። ፈርዕ ውዛረት ተዕሊም እቅሊም ምግብ ዲብ ስታት ወፈዓልየት ባቅዕ ንዛም ተዕሊም ለረከዘ ተእሂል እግል 250 መስኡሊን ሙዴርያት፣ ሙደራእ መዳርስ ወሱፐርቫይዘራት፣ መስኡሊን አድረሶት ወመስኡሊን ውሕዳት ነዘማ። ዲብላ ተማመት ለምን ዮም 13 አስክ ዮም 15 ፌብርዋሪ ለገብአ ተእሂል፣ መስኡል ፈርዕ ውዛረት ተዕሊም እቅሊም ምግብ አሰይድ በላይ ሀብተ ጋብር፣ ለተእሂል ምስል መርከዝ በቃዐት መአሰሳት ኤርትርያ ብመትዓዋን ለትነዘመ ክምሰልቱ ሐቆለ ሐበራ፣ ዲብ ወራታት ደሪስ ወአድረሶት ለልትረኤ ድዑፋት እንደ ተአመረ፣ ሐል እግል ልግበእ እግሉ በቃዐት ተዕሊም እግል ልትከደም ለአመመ ክምሰልቱ ሐበራ። ዲብለ ተእሂል ለሻረከው በተረቶም፣ ለተእሂል ለዐለ እግሎም አምር ለወቅል ክምሰልቱ እንደ ሐበረው፣ እተ ለመጽእ እብ ለትፈናተ ርእስ ለልዳሌ እቡ መጃል እግል ልትረተብ ትፋነው። ለተእሂል እብ ናይ ዶሉ መመቅርሓይ ሽቁል መርከዝ በቃዐት መአሰሳት ኤርትርያ ዶክተር አቤል ሀብተማርያም ቱ ለተሀየበ። ፖሊስ ትራፊክ እቅሊም ጋሽ ባርካ ፈሀም ደረሰ ዲብ ቃኑን ትራፊክ እግል ልትወቀል ወበቆት እግል አንቀሶት ለአመማ መሓደራት ዲብ ባርንቱ ተሀየባ። ለዲብ ዮም 13 ወ14 ፌብርዋሪ እግል ሐድ 6400 ደረሳይ መዳርስ ቢሻ ወዱታ ለተሀየበ መሓደራት እብ ሰበብ ሀመሌ ለተሌ ብቆት ትራፊክ እግል ዳፍዖት ለአመማቱ። መስኡል ብሑስ ብቆት አሰይድ ኢሳያስ ብርሃነ፣ ብቆት ትራፊክ እብ ሰበብ ደማነት ለአለበ ገበይ መትነፈዖት ጽርግያ ክምሰል ተለ ሐቆለ ሐበረ፣ ፈሀም ሙጅተማዕ እብ ዓመት ናይ ደረሰ ህዬ እብ ፍንቱይ እንደ ዐበ፣ ብቆት ዲብ አንቀሶት ፍገሪት ዐባይ ክምሰል ቡ አፍሀመ። እት ሰነት 2023 እብ ደረጀት እቅሊም ለጀሬት 374 ብቆት አርወሐት 64 ነፈር ክምሰል ነስአት፣ ሐድ 500 ናይ መደረት አው ሄኒ ጅራሕ ክምሰል ሳደፈዮም፣ ዲብ ሙምተለካት ህዬ ዝያድ 7 ሚልዮን ናቅፋ ለልትዋገም ደማር ክምሰል ተለ ሐቆለ ሸርሐ፣ ደረሰ ዲብ መትነፈዖት ጽርግያ ለቦም ተ ፈዛዐት እንደ ትወቀለት፣ ደሐን ትራፊክ እግል ለአክዶ ዶር ውቁል እግል ልቀድሞ አትፋቀዳ። ዲብ ሙዴርየት ባርንቱ ለሸቀ በዐል ዐጀለት ሞቶር በረኸት ስዩም እብ ተረቱ፣ እብ ሰበብ ሀመለ ለጀረ ብቆት ወለተአልያ መደረት እግል ከርዓት፣ ደረሰ ቀዋኒን ትራፊክ እግል ለሐሽሞ ለልትነፈዖ እበን ዐጀላት እብ ገበይ እግል ልትነፈዖ እበን ትፋና። ለመሓደራት ሰኒ ምህም ክምሰልቱ ለሐበራ ሙደራእ መዳርስ እብ ገበይ ንዝመት ለገብእ እቡ ሓለት እግል ልትከለቅ፣ ደረሰ ህዬ ለረክበው ደርስ ዲብ ፍዕል እግል ለአውዕሉ አትፋቀዳ። ከግድም ሓይሳም ወሓይሳት መተቅበለትና ሐቆላ መትዓደይት ዲብ አኽባር ካርጅ። መርሐባ ብኩም። ጅምሁርየት ቻይና ወኢኳዶር እተ ለሐልፈት ሰነት ለፈረመያሁ እትፋቅ ሕር ትጃረት ሐቆ 60 አምዕል ፈዓል ክምሰል ገብእ ሐበረያ። እሊ ዲብ ወርሕ ማዮ ናይ ሰነት 2023 ለትፈረመ እትፋቅ ክልኢተን ለደውለት እት ለወደያሁ ወራታት ትጃረት 90 ምእታይት ምኑ እምበል ደራይብ እግል ልግባእ ለሰምሕ ክምሰልቱ ተሐበረ። እብሊ ህዬኒ ለእትፋቅ ትጃረት ዲብ ወቀሎት እቅትሳድ ክልኢተን ለደውለት ዶር ዐቢ ክምሰል ለህለ እግላ ምን አዜ ልትጌመም ህላ። እምበል እሊ ለእትፋቅ ትጃረት እብ ተውሳክ ዲብ ሸራከት እቅትሳድ መጃል እግል ለአጥፍሕ ክምሰልቱ ሰብ መዝ ክልኢተን ለደውለት ሐበረው። ቺሌ፣ ፔሩ ወኮስታሪካ ቀደም እላ ምስል ጅምሁርየት ቻይና ሕር መባደለት ትጃረት ለፈረመያ ድወል ላቲን አሜሪካ ክምሰልተን ዲብ ልትሐበር፣ ኢኳዶር ራብዓይት ክምሰልተ ለአፍሀማ። ለእትፋቅ እት ፍንጌ ጅምሁርየት ቻይና ወድወል ላቲን አሜሪካ ትጠወር ለህሌት ሸራከት እቅትሳድ ለትአሽር ክምሰልታቱ ለልትሐበር። አዘርባጃን ዲብ ደውለታ ቅሉዕ ወራር እግል ቲዴ ስታት ክምሰል በ ሕኩመት አርሜንያ እት ዮም 15 ፌብርዋሪ ሸክወት ቀደመት። አዘርባጃን ዲብ ሕዱዳ ብዝሕት ሐረከት ዐስከርየት ወደ ክምሰል ህሌት ለሐበረ ረኢስ ውዘራእ አርሜንያ ኒኮል ፓሺንያብ ለምስዳር ሰበብ ሓዚ ክምሰልቱ ሸክወት ቀደመ። ምናተ ሕኩመት አዘርባጃን እግላ ምን አርሜንያ ለቀርብ ዲባ ለሀላ ሸክወት ራፍዘት ህሌት። እተ ለሐልፈት ሰለስ አምዔላት እት ፍንገ ጄሽ ክልኢተን ለደውለት እግለ ጀረ ሐርብ ናይ አዳም ከሳር ክምሰል ተላ ወክልኢተን ለደውለት እበ ለጀረ ኖስ ኖሰን ክምሰል ልትሻከያ ህለያ ልትአመር። አዘርባጃን ለለትክሕደን አቅሊም ናጎርኖ ካራባኽ እተ ለሐልፈት ሰነት እት ሐን መራቀበት ሐቆ ለአቴቱ፣ እት ፍንገ ክልኢተን ለደውለት ለጸንሐ መትሐዋራር እብ ህድግ ሐል እግል ልርከብ ክምሰል ቀድር ልትነሰእ ለጸንሐ፣ አርሜንያ ወአዘርባጃን እት ሰነት 1970ታት ክምሰሉመ እት ሰነት 2020 እበ ለወደያው ሐርብ ምን ክልኢተን ለደውለት ሐድ 40,000 ነፈር ክምሰል ትቀተለው ተቃሪር ለአፍህሞ። ሕኩመት ጅምሁርየት ኮንጎ ዲበ ደውለት ክሉቅ ለሀላ ተርቅ ሻፍግት ሓለት ብጽዐ አወጀት። ለአዋጅ እብ ሰበብለ ምን ወርሕ ዲሰምበር ናይ ሰነት 2023 ዲብ ድዋራት ፋይሕ ናይላ ደውለት ጃርየት ለህሌት ጠቢዐታይ ብቆት ደማር ለጀሬት ዲቦም ጀሃት እግል ርድአት ክምሰል ተሐበረ። እብሊ እት ቀበት 60 ሰነት ዲብ ጅምሁርየት ኮንጎ ምን ለጀሬት ሕድ ለሸብህ ብቆት ለትኬለመት ክምሰልታ ለልሐብሮ ተቃሪር፣ ዝያድ 300 ነፈር ክምሰል ሞተው ወሐድ 3 ሚልዮን ክምሰል ትሸዕተረው ተቃሪር ሐበረው። እምበል እሊ ዲብ ብንየት ተሕትየት ደማር ክቡድ ክምሰል ጀራ አፍሀመው። እብ ሰበብ ለብቆት ምን 22 መንጠቀት ለ16 ደማር ክቡድ ክምሰል ጀረ ዲበን ሰብ መዝ ጅምሁርየት ኮንጎ ሐበረው። እሊ ክእነ ዲብ እንቱ፣ እብ ሰበብ ምን ማይ ለልትበገስ ሕማማት መላርየት አንፋር ብዙሕ አዳም እግል ልሕመም ክምሰል ቀድር ሰብ መቅደረት ዓፍየት ለደውለት ዲብ ልሐብሮ፣ እሊ ሐድ ሰለስ ወርሕ ለአተላላ ተርቅ መትሐምራግ ሓለት ጀው ለአተልዩ ለሀለ ክምሰልቱ ሰብ መቅደረት ሜትሮሎጂ ለሐብሮ። ከግድም ሐይሳም ወሐይሳት መተቅብለትና እግል ሰዓት ለለዳላ አኽባር ቀበት ዐድ ወኻርጅ ዲብላ ትማም ህሌና። መታብዐትኩም ዲብ ሐምድ አርእስ አኽባር እንደ ቀራኮ እግል እሳረሕ ምንኩም። መጅልስ እቅሊም ምግብ 22ይ ርቱብ እጅትማዕ ዲብ አስመረ ሰርገላ። እዳረት እቅሊም ግብለት እተ ለሐልፈ ሰነት ለሰርገላ ወራታት ዐማር እብ ለትወቀለ እግል ለአተላሌ ክምሰል ልትከደም ሐበረት። እት እቅሊም ምግብ እብ ፊራሮ እግል ገማል ምን ለትሸተለ ሸትል 86 ምእታይት ክምሰል በቅለት ሐበረ። ጅምሁርያት ቻይና ወኢኳዶር እተ ለሐልፈት ሰነት ለፈረመያው እትፋቅ ሕር ትጃረት ፈዓል ክምሰል ገብእ ሐበረያ። አዘርባጃን ዲብ ደውለታ ቁሉዕ ወራር እግል ቲዴ ስታት ክምሰል በ ሕኩመት አርሜንያ ሸክወት ቀደመት። ሕኩመት ጅምሁርየት ኮንጎ ዲበ ደውለት ክሉቅ ለሀላ ተርቅ ሻፍገት ሓለት ብጽዓ አወጀት። ደሓን መየው።